Hello, hello မင်္ဂလာပါ Genius Online YouTube Channel ရာနေပြီးတော့ပြန်လဲကြိုဆိုလိုက်ပါရခင်ဗျာ Okay ဒီနေ့ကျွန်တော်မေးထားတာလေးတခုကျွန်တော်တရိယာနဲ့အဲ့ဒါလေးလုပ်ပေးဖို့လဲပြောထားတာလေးရှိတယ်မလုပ်ပေးဖြစ်သေးဘူးအဲ့တော့ကျွန်တော်တရိယာနဲ့ပတ်သက်ပြီး video လေးတခုကျွန်တော်တင်ပေးခြင်းပါတယ် Okay မပြောခင်မိတ်ဆွေကျွန်တော် video တွေခုမှစပြီးတော့ကြည့်ရှုဖို့လဲသူဆိုလို့ရှိရင်တော့ကျွန်တော် channel ကို subscribe လုပ်ထားဖို့အတွက်ကိုပြောချင်ပါတယ် creator ဆိုရင်ကျွန်တော်တို့စာမယ်နော်ဒီနေ့ပြပြပေးမယ့်အကြောင်းကတော့ကျွန်တော်တို့ YouTube ပေါ်ဗီဒီယိုတွေတင်တဲ့အခါမှာ YouTube thumbnail လောက်တာလေးပေါ့နော်အာ thumbnail လောက်တာလေးနဲ့ပတ်သက်ပြီးကျွန်တော်ပထမဗီဒီယိုမှာပြောပြမယ်ဆိုပြီးတော့ကျွန်တော်ပြောထားတယ်အဲ့တော့ thumbnail ဘယ်လိုလုပ်မလဲဆိုတာလေးကိုကျွန်တော်ပြောပြပေးမယ် thumbnail ဘယ်လိုလုပ်မလဲဆိုတာမှာပြောပြခဲ့ပေးခဲ့မှာ thumbnail ဆိုတာဘာလဲပေါ့နော် YouTube thumbnail ဆိုတာဘာလဲဆိုလို့ရှိရင် YouTube thumbnail ဆိုတာဥပမာကျွန်တော်တို့အခုဆိုကြပါဆိုပြ YouTube ဗီဒီယိုလေးတစ်ခုဖွင့်လိုက်တယ်ပေါ့နော်YouTube video လေးတစ်ခုဖွင့်လိုက်တဲ့အခါမှာပထမအဦးဆုံးမြင်ရတဲ့နေရာလေးပေါ့เนาะအဲဒီနေရာလေးကိုပြောရတာပဲဖြစ်ပါတယ် Okay ဒါဆိုလို့ရှိရင်ကျွန်တော် YouTube လေးတစ်ချက်ဖွင့်ကြည့်ကြည့်မယ်เนาะကျွန်တော် YouTube လေးတစ်ချက်ဖွင့်ကြည့်မယ် YouTube လေးကိုကျွန်တော်ချက်ဖွင့်ကြည့်လိုက်မယ်เนาะ Okay ဖွင့်ကြည့်လိုက်တယ်ဆိုလို့ရှိရင်ဒီမှာပေါ့မြင်နေရတာလေးပေါ့เนาะဒီလိုဆက်ဆက်ပုံစံ YouTube ဖွင့်လိုက်တာ ਨੇ မြင်ရတဲ့နေရာလေးတွေပေါ့เนาะဒါမျိုးလေးတွေပေါ့ဗျာဒါမျိုးတွေပေါ့ဖုံးပွင့်ဉာဏ်မှာမြင်ရတယ်အဲလိုနေရာလေးတွေပေါ့ဒါကိုကျွန်တော်တို့ကဟို YouTube thumbnail ခေါ်တာပေါ့နော်တနည်းအားဖြင့်ပြောမယ်ဆိုလို့ရှိရင်တော့ကျွန်တော်စာအုပ်တုံးမှာစာအုပ်အဖုံးလိုပဲပေါ့နော်စာအုပ်အဖုံးတွေကဖတ်ခြင်းမစပွဲပြုလုပ်ထားရဲဆိုလို့ရှိရင်ဒီစာအုပ်လေးလူတွေစိတ်ဝင်စားပြီးတော့ကျွန်တော်စာအုပ်ကိုယူဖတ်ကြမှာပဲလीเนาะအဲ့တော့ YouTube ရဲ့ thumbnail ဆိုတာလည်းဒီသဘောပါပဲအဲ့တော့ YouTube thumbnail လုပ်ဖို့တော့ software တွေကတော့ Photoshop software တွေကတော့အများကြီးရှိတယ်ချာချာ software တွေနဲ့လည်းကိုနှစ်သက်ရအဆင်ပြေလုပ်နေကြ software ရှိတယ်ဆိုလို့ရှိရင်လည်းလုပ်ရရတယ်အဲ့လိုမဟုတ်ဘူးဆိုလို့ရှိရင်လည်းဒီမှာကျွန်တော်ပြောပြပေးမှာကျွန်တော်ကတော့ဒီ software လေးပေါ့နော် Bezel ဒီ software လေးဒီကောင်လေးနဲ့ကျွန်တော် YouTube thumbnail လေးတွေတော့ကျွန်တော်အများဆုံးပြလို့တယ်ပေါ့နော်ချာ software တွေနဲ့လိုရာတွေပြင်လို့ရတယ် Okay ဒါဆိုလို့ရှိရင်ကျွန်တော်ဒီ software လေးကိုကျွန်တော် download ဆွဲထားလိုက်ပါဦးမိတ်ဆွေတို့ကတော့ Okay ဒီ download ဆွဲဖို့ simple view ဆိုလို့ရှိရင်ကျွန်တော်ဒီ description မှာဒီ video ရဲ့အောက်မှာ description link မှာ description မှာဒီပြဇာတ် lab software လေး download ဆွဲဖို့ကျွန်တော် link လေးချပေးထားမယ်နော်အဲ့ရနေပြီးတော့ download ဆွဲလို့ရတယ် Okay ဒါဆိုလို့ရှိရင် download ဆွဲ install လုပ်လို့ရှိရင်ကျွန်တော်တို့က YouTube thumbnail လေးလုပ်ဖို့တော့ကျွန်တော်တို့ဒီ software လေးတွေဝင်လိုက်ပါ Okay ဝင်လိုက်ပြီဆိုလို့ရှိရင်ခင်ဗျဒီပုံစံလေးတွေ့ရမယ်ပေါ့နော်ဒါသူစီဝင်လိုက်ပြီဆိုတော့လည်းအဲ့တော့ကျွန်တော်တို့ကအရင်ဥစား YouTube thumbnail လုပ်မှာဖြစ်တဲ့အတွက်ကိုပုံပေါ့နော်ပုံရဲ့ site ကိုကျွန်တော်တို့သတ်မှတ်ပေးရမယ်အဲ့တော့ပုံရဲ့ site ကိုသတ်မှတ်ပေးဖို့အတွက်ကိုဘာလုပ်ရမလဲဆိုလို့ရှိရင်ပထမဆုံးကျွန်တော်တို့ဒီအဆက်30ကလေးဒီအပေါ်အဆက်30ကလေးကိုတစ်ချက်နှိပ်လိုက်ပါ Okay နှိပ်ပြီးသွားပြီဆိုလို့ရှိရင်ဒီမှာ image size ဆိုတာလေးရှိတယ်ဗျအဲ့ဒီ image size ကလေးကိုတစ်ချက်နှိပ်လိုက်ပါ Okay ဒါဆိုရင်ဒီမှာသူ box လေးကြားလာမယ်ပေါ့နော်ဒါကတော့ custom ပေါ့သူပုံတွေပေးထားတဲ့ size ကတော့ဒီမှာ1280 920ပေါ့နော်ဒါအကျယ်နဲ့ high နဲ့ width နဲ့ Okay ဒါကိုကျွန်တော်တို့ YouTube thumbnail လုပ်မှာဖြစ်တဲ့အတွက်ကိုဒီ custom ဆိုရပြီးနာဒီတောင်းအဲကိုလीဒီနေရာလေးကိုတစ်ချက်နှိပ်လိုက်ပါ Okay နှိပ်လိုက်ပြီဆိုလို့ရှိရင်ဒီမှာသူတန်းစီပြီးတော့သူကြာလာမှာပေါ့နော် YouTube thumbnail မဟုတ်ပဲနဲ့ကိုကဒီမှာ profile picture size လုပ်ခြင်းနဲ့ဒါမှမဟုတ်ရှင် YouTube channel banner ဆိုတာ YouTube channel logo လေးတွေလीကျွန်တော်တို့လုပ်တယ်အဲ့ဒါမျိုးပေါ့နော်အဲ့ဒါလုပ်ခြင်းလည်းရတယ်နောက်အောက်မှာ Facebook cover art တို့အများကြီးပေါ့နော်ထားပါတော့ကျွန်တော်တို့က YouTube thumbnail photo လုပ်မယ်ဆိုတော့ဒီ YouTube thumbnail ဆိုတဲ့နေရာလေးပါပဲ Okay ဒါဆိုလို့ရှိရင်ကျွန်တော်တို့ site ရွေးချယ်ပြီးသွားပြီဆိုလို့ရှိရင်ကျွန်တော်တို့ဒီမှာတန် new test မှာပေါ်တယ်ဆိုရင်ကျွန်တော်ခဏလေးနော်ကျွန်တော် delete လုပ်လိုက်မယ် Okay ကျွန်တော်တို့ဒီပုံစံလေးမြင်ရမယ် site ရွေးပြီးသွားပြီဆိုလို့ရှိရင်အဲ့တော့ကျွန်တော်တို့ကဒီပုံမှာအရင်ဆုံးဒီကောင်နောက်ခံ color ကိုကျွန်တော်တို့ပြောင်းလို့ရတယ်နောက်ခံ color ပြောင်းမှုတော့ကျွန်တော်တို့ပြင်နေအောင်နှိပ်မလဲဆိုလို့ရှိရင်ဒီနေရာလေးဒီနော်ဒီနေရာလေးဒီမှာများလေးတို့ပြထားတယ်နော်ဒီနေရာလေးကိုကျွန်တော်တို့ချက်နှိပ်ကြည့်လိုက်နှိပ်ပြီးသွားပြီဆိုလို့ရှိရင်ဒီဘက်ပင်လာဆေးပုံလေး color ဆိုတဲ့နေရာလေးကိုကျွန်တော်တို့နှိပ်ကြည့်လိုက်နှိပ်ကြည့်ပြီးသွားရင်ဒီမှာ color နဲ့အောက်မှာ gradient ဆိုတာလည်းနှစ်ခုရှိတယ်အဲ့တော့ကျွန်တော်တို့ color ချိန်မယ်ဆိုတော့ color နေရာလေးကိုကျွန်တော်တို့နှိပ်လိုက်နှိပ်ပြီးသွားရင်ဒီမှာအရောင်လေးရှိတယ်ဟိုဘက်ကလည်းကျွန်တော်တို့ဆွဲကြည့်လို့ရတယ်နော်အရောင်လေးရှိတယ်နောက်ကန် color လေးအဖြူထားခြင်းနဲ့ဆိုရင်ကျွန်တော်တို့အဖြူရွေးလိုက်ဒါဆိုရင်ကျွန်တော်တို့ဒီနေရာမှာနောက်ကန် color လေးအဖြူဖြစ်သွားပြီပြီးသွားပြီဆိုလို့ရှိရင်တော့အမှန်ကြီးကလေးကိုနှိပ်လိုက်
အဆွေနောက်ပံကာလာလေးပြူရသွားပြီ။ Okay ကျွန်တော်တို့ဒီနေရာမှာစာရေးခြင်းနဲ့ဆိုလို့ရှိရင်နော်ဘယ်လိုသွားမလဲဆိုလို့ရှိရင်ဒီပေါ်ကအပေါင်းလက္ခဏာလေးနော်အပေါင်းလက္ခဏာလေးနေရာတစ်ချက်နှိပ်ပါနှိပ်ပြီးတော့စာရေးခြင်းနဲ့ဆိုလို့ရှိရင်ဒီနေရာမှာ tag ဆိုတာလေးရေးလိုက်ရေးလိုက်ပြီးဆိုလို့ရှိရင်ဒီမှာ tag ဆိုတဲ့ new tag ဆိုတဲ့ query ကလေးပေါ်လာတယ်နော်အဲ့တော့အဲ့ဒီနေရာလေးကိုကျွန်တော်တို့နှစ်ချက်နှိပ်လိုက်နှိပ်လိုက်ပြီးဆိုရင်ကျွန်တော်တို့ဒါစာရေးဖို့ကျွန်တော်တို့ရေးခြင်းနဲ့စာရေးဖို့ဖြတ်လိုက်ဆိုတော့ကျွန်တော်တို့ကစာရေးမယ်ပေါ့YouTube thumbnail ဆိုတော့နော်တခုခုအကိုရေးခြင်းနဲ့စာရေးလေးอ่ะ Okay ကျွန်တော်တို့အဲ့ဒါလေးရေးပြီးသွားပြီဆိုလို့ရှိရင်ကျွန်တော်အပေါ်က Okay ဆိုတဲ့နေရာလေးကိုကျွန်တော်နှိပ်ပေးလိုက် Okay Okay နှိပ်ပြီးသွားပြီဆိုလို့ရှိရင်ကျွန်တော်တို့ဒါစာရေးပြီးသွားပြီပေါ့နော်ဒီတော့အိုက်စာနေရာလေးဖြေးပြီးတော့ကျွန်တော်တို့အောက်ကိုဆွဲချဆွဲချပြီးတော့ဒီဘက်အစော်နဲ့ဒီနေရာမှာကျွန်တော်တို့လိုချင်တဲ့ site ကိုကျွန်တော်တို့ယူလို့ရတယ်နော်လိုချင်တဲ့ site ကိုကျွန်တော်တို့ဖြေးထားပြီးပါလိုတဲ့ site ကျွန်တော်တို့လုပ်လို့ရတယ်ပေါ့နော်ဒါကျွန်တော်တို့လိုချင်တဲ့ပုံစံဒီနေရာလေးကိုကျွန်တော်တို့ပြင်လို့ရမယ် site ကိုအစာသားလေးပေါ့ဖြေးထားပို့ရင်ဒီတောက်လေးတွေကနေပြီးတော့ကိုဆွဲလိုက်ပေါ့နော်ပြန်တာပြီးတော့ဒီ site ကကိုတော့ကြာပြီဆိုလို့ရှိရင်ကျွန်တော်ကဒီမှာကအနောက်ကလည်းအဖြူပြင်နေတယ်ဒီမှာရေးလိုက်တဲ့နေရာကလည်းဖြူဆိုတော့တိတ်မထင်ဘူးပေါ့နော်မထင်ဆိုတဲ့အခါကျတော့ဒီစာသားရဲ့နောက်ခံလေးကိုကျွန်တော်ပြောင်းနေတယ်ဆိုရင်ဘယ်နေရာသွားမလဲဆိုလို့ရှိရင်ဒီလေနေရာလေးကိုနှိပ်လိုက်နော်အလေနေရာလေးမှာကျွန်တော်တို့ shape တွေပါလေးထည့်လို့ရတယ်ဒီလား shape ကဘယ်လိုလဲဆိုရင် shape ကိုနှိပ်ကြည့်ပေါ့ဗျာနှိပ်ကြည့်ပြီးဆိုရင်ဒီမှာလေးတော့ quick လေးပေါ်လာတယ်ဒီမြားလေးကိုကျွန်တော်တို့နှိပ်ကြည့်လိုက်လို့ရှိရင်ဒီမှာကိုလိုချင်တဲ့ shape တွေထည့်လို့ရမယ်ပေါ့နော်မထည့်ဘူးဆိုလို့ရှိရင်လည်း cancel ပေါ့နော်တကယ်လို့ကျွန်တော်ဒီ shape ကွက်ကိုမလိုချင်ဆိုရင်အဲ့ shape ကွက်လေးဒီမလိုချင်ဘူးဆိုရင်ဒီဘက်ကမှားလို့ပဲနှိပ်လိုက်နော်နေရလို့ရှင်တော့ဒီ shape ဘက်ကိုဖြတ်မှတေးချလာလို့မရော okay ပေါ့နော်အဲ့ shape ဘက်ကိုဖြတ်လိုက် okay ကျွန်တော်တို့ဒီ task color ပြောင်းနေတယ်ပေါ့နော် task color ပြောင်းနေတယ်အနောက် background ပြောင်းနေတယ်ဆိုလို့ရှင်ဒီ a နေရာလေးကိုကျွန်တော်တို့နှိပ်လိုက်ပထမကကျွန်တော်တို့နောက်ကန် background ပြောင်းတော့ဒီဘက်ကိုနှိပ်တယ်နော်ဒီဘက်ကိုနှိပ်ပြီး color ကိုရွေးတယ်နော်အခု task ရဲ့ background ပြောင်းနေတယ်ဆိုတော့ကျွန်တော်တို့ဒီ task ဆိုတော့ပြောင်းမှဖြစ်တဲ့အတွက် a နေရာလေးကိုနှိပ်ပါနှိပ်ပြီးတော့ဟိုဘက်ကိုဆွဲကြည့်လိုက်ဘောကိုဆွဲကြည့်ပြီးတော့ကျွန်တော်တို့ဒီမှာ task background ဆိုတာလေးတူနော်ဒီပုံလေးနဲ့ background ဆိုတာလေးကိုကျွန်တော်တို့နှိပ်လိုက်ပါ sorry task background ဆိုတာလေးကိုကျွန်တော်တို့နှိပ်လိုက်နှိပ်လိုက်ဒီမှာတော့ပိတ်ထားတယ်ကျွန်တော်တို့ enable လုပ်ပေးလိုက်ဖွင့်ပေးလိုက်ပေါ့နော်ဖွင့်ပေးလိုက်တော့မှ color လေးဝင်သွားပြီဗျအဲ့ဒါဆိုရင်ကျွန်တော်တို့ left click နဲ့ upper ကိုဆွဲကြည့်ပါဆွဲကြည့်ပြီးတော့အဲ့မှာ task ကိုကိုလိုချင်တဲ့ color background နောက်ခံလိုချင်တဲ့ color လေးပေးလို့ရတယ်ဟိုဘက်ကိုဆွဲကြည့်အရောင်လေးရှိတယ်နော်ဟိုအရောင်ချိုးစားကိုယ်ခံစိတ်ကြိုက်လေဟိုဆက်လို့ရတယ် okay ပေါ့နော်ဒီမှာအရောင်လေးများရှိတယ်ကိုလိုချင်တဲ့အရောင်ကိုထားလို့ရတယ်ပေါ့နော်ကျွန်တော်အနီရောင်လေးထားမယ်ဆိုရင်အနီရောင်လေးနှိပ်လိုက် filter တော့ task ရဲ့ background color ထဲကပြီးတော့ရင်တော့အမှန်ချက်ကလေးနှိပ်ပြလိုက် okay ပြီးတော့ရဆိုလို့ရှိရင်ကျွန်တော်တို့ဒီမှာ task background ပြီးတော့လို့ရှိရင်ဒီဘက်ကိုဆွဲကြည့်ဒီမှာ found ရေးလို့ရမယ်เนาะ found ရေးလို့ရမယ်ပြီးတော့လို့ရှိရင်ကျွန်တော်တို့ found ရေးပြီးနာမှာဒီ found ရေးဒေးလေးနဲ့ပြီးကြည့်ရတာ found ကိုရေးတာပြီးတော့လို့ရှိရင်ဒီမှာ found ရေး style ကိုကျွန်တော်တို့ကဒီမှာ output နဲ့လေးဆွဲကြည့်လိုက်ပါဒီမှာဒီနေရာလေးတို့လောက်မှာဒီမှာ YouTube thumbnail လုံးလေးဆိုတော့ကိုယ်လိုချင်တဲ့စာသားလေးကိုပဲကိုယ်ကအမှဆက်လက်မှတ်လို့ရတယ်ကိုလိုချင်တဲ့စာသားလေးပဲဒီစကလုံးလေးပဲပေါ့ဘိုးတင်ခြင်းနဲ့ရအောင်နော်ဆိုရင်ဒီ B လေးကိုနှိပ်လိုက်ဒါဆိုရင်နှက်သွားမယ်အင်းလေးကိုနှိပ်လိုက်ဒါဆိုရင်တစောင်းလေးပေါ့နော်မြင်းလေးထည့်ခြင်းနဲ့ဆိုရင်လည်းယူနှိပ်လိုက်အဲ့ဒါတခုမှမလိုချင်ဘူးဆိုရင်ဒီဘက်ကဒီမြင်းစောင်းလေးပြတ်နှိပ်လိုက်ဒါပြင်ဆင်တာပေါ့နော်ပြီးတော့ရအမှန်ကြီးကလေးနှိပ်ပြီးတော့ဒီဆိုလို့ရှိရင်ကျွန်တော်တို့ဘာတွေထည့်လို့ရတယ်ဆိုရင်ဒီကဲမှာတော့ချက်တရတော့အများကြီးပဲပေါ့နော်ဒီစာသားရဲ့ color ကိုပြောင်းခြင်းနဲ့ဆိုလို့ရှိရင်နော်ဒီ color ဆိုတဲ့နေရာဒီမှာနှိပ်နေပြီးတော့ဒီစာသားရဲ့ color ကိုကျွန်တော်တို့ဒီမှာပြောင်းလို့ရတယ်အဖြူပြောင်းလို့ရမယ်စာပါတော့နော်အရောင်ကတော့အဆုံးရှိတဲ့ကိုပြောင်းနေတဲ့အရောင်ကိုပြောင်းလဲဒါစာသားအရောင်လေးပြောင်းပြီးသွားပြီဆိုရင်ကျွန်တော်တို့
আপনার টাইমে ঢোকাগুলো বুঝারি মানুষগুলি নিলে না দিশা সাই ইউ এস আছে ঠিকা ইউ এস আছে ইতিপনি সরুষি এলে কিংবা ট্যাক্স আই মাছ লুজেন সাইকু ঠাল ইহার না ওকে ঠাল ইহার বিদায় চেনল মানুষ গুলি নিলে ওকে ছাটি চানে পাইনি সিদি দেবে না তারও কুড়াই সাইন জিব না কু লুজেন সাইন সাদা টু স্টক লোলু আমি এনি ভ্যালি পুঁজি লাইবা পুঁজি লাই সাদা লি পুহনা দ্বারে স্টক উমা কালা লি নিয়ে আমার ঠেলু আমি না কালা লি আমার ফিউলি কোচেনে সঙ্গে ফিউলি কলু আমি না পিজয় আমার যেগুলি ছেপা পিজয় থ্রি ডি পৌঁছানি লোলু আমি আমার থ্রি ডি টেক্স রয়েছি শেয়ার রয়েছি না তালি রিপোর্টটা সাদা না পাতাবি কপি সিমি ভাবি কুসে যাবি এদিকে আমার গুলু জেনে নিয়ে আলু শুয়ে জেনে সঙ্গে পিসা দাঁড়িয়ে গুলু জেনে নিয়ে আলি শুয়ে জেনে মারি না পিসা দিয়ে পড়াও শুয়ে যায় না ওকে চেনার ওটা সাই বিদয় সঙ্গে চেনার পৌঁঠায় জেনে শুরু সঙ্গে পাউনি আলিও একটা চারটা নেই লাগা পাউনি আলিও নেই পিড় টিমা চেনার টেক ঠেক জেনালা আমার স্টেক আর ইউ ঠেক জেনালা শেপ ওখানে শেপ ডিজাইন লিখে ঠেক জেনালা কোবা গোল্ডেন লিখে সরে জেনালা আমার পৌঁঠায় আমার সরে টপ চেনার ফ্রম গ্যালারি সরালিও চেনার ইয়ে লাগে না ডিজাইনটা চেনার পৌনে মাসিনে পৌনে পৌলামে ওপমা চেনার আপে পৌ ঠে জেনার ঠে জেনে পৌ আচ্ছা থাক চেনার জুয়ে লাইবে আর না ডিপৌনে ঠে জেনে সঙ্গে ডিপৌনে চেনার জুয়ে লাই সেই ডিজাইন টিমা কুলু জেনে সাইকু পেন ওই আদে বা মামা পেন সরু সে চেনার আটি আগা মানুষ গুলি উচ্ছে পেলাই না তার সঙ্গে পিঠা রা মাটি পমা লাভি চেনার ওখানে টাইমে সাই চিঠি চেনার পেন আরে লাইলি পিঠা বিরো কুলু জেনে সাই চিঠি চেনার পেন ওই আর না ফেটালিটি নিয়ে আমার ঠালু ইয়া পৌঠা ঠে চেন্দি রে সলুশন এলে চেনল দিয়ে পাউনি বেশি বিরো না টাইম ফ্রম গ্যালারি ওইবে বা সেই বিধা বেশি চেনল ঠে জেনে পাউনি নেই বিরো সাই পেও পেও বিধায় আমার যে ছে না ছে বিধায় ডিমা পৌঠাও বিরো কুলো জেনে সাই জি দিয়ে পেও ইয়ারে না তার সাই তো সে আরে কেন তাহলে হালি আটে যাই যাই লোক আর হালি সব সাইডাও মেশি আর চলো সাইড মেশি কাকা যাবে ওকে না সেগুলো জেনে নিয়ে আর টাটি নিয়ে আমার গোসেন বিদুরকু লোক আরে বলো না আমি আই বে পেসেন আসি আর পেনজেন আর পেন ওই আরে টিমা কু এটা পো পেন আর ভিপে জুজু তেমনি লোক টানে ভেপে বলো না ওকে এখন সাইড পেও না না পৌঁছা সাউ আমার পৌঁছা ইউ আর আটি এসা খালি তো জামাই ইমা না কিছু তেমনি সরে সাইব আমার ইয়ে আর এই আলো চলো আমার লুজে না এরকম পিদ আগে সলুশন ঠিক নক বাগরাও ইউ চলো আপনি চাই একটু সলুশন বাগরাও মা মা পাও লুজে নে সলুশন আগু পেন সয় বা না ঠিক নিয়ে আলি না ঠিক ফাঁকা চলো সাদা রে পাতা বিয়ে পেন না ঠিক ফা ডি নিয়ে আলিয়া তা চলো নক ইন পাতা কি মেসর ডি নিয়ে আলিও চাপ নেই নেই পিড় কিংবা ট্রান্সপারেন্স রালিও চাপ ডি নিয়ে আলি ট্রান্সপারেন্স রালিও নেই লাইবে সেটা বাগরাও পাও টি সাদা রে নেবে কো সেফ লাই রেখা যায় টি আবহাওয়া ইউটিউব তেমনি লো নি টি ফটো লি রেবে পালা কো বাগরাও নিয়ে সঙ্গে আমরা সেভ অংলি উপিয়ানে কো লু জেনে বাগরাও নি এয়া অংলি উপিয়ান ঠেল উয়া না আর ঠেল উদা হই সলুশন না আমার যে কলি ছেলা কে সে যাই পিয়ে সে উদা হই সলুশন না চেনার টি আবহাওয়া সেফ লো ফটো টি নিয়ে আলি হলো টি নিয়ে আলি টি নিয়ে আলি হচ্ছে নেই লাইব না নেই বিদায় টাকা প্রজাপু সেরা চেনার প্রজাপ বিদায় সলুশন না ও তুই প্রজাপু নরকা ঠালো ওমে সলুশন প্রজাপু সেভ থাকবো না বিদায় সলুশন এটি এম এ সেভ হতো সেফ অ্যাস এম এক্স নিয়ে লাগবে না টাকা পাঠালে সলুশন ফর্ম আকার চেপি চেপি চি নেবে না নো ট্রান্সপারেন্সি সরাবা চেনার ওনাকে নাম কাল আঠে ঠালো এই নিয়ে আমার ট্রান্সপারেন্ট চেনার লোক নেয় না তুই নো ট্রান্সপারেন্সি সরাবি আপ মামা হতো হবো না টাকা সাইকা চেনার ও আজ তেমনি লোক সাই বিচে ঠালে ঠাকু তু পেয়া পি আলো বিধ আই সলুশন এলো চেনার টি নিয়ে আমার সেফ টু গ্যালারি সরালিও নিলে এক্সট্রা সলুশন এলো চঞ্জাও মেলা এক্সট্রা সলুশন এলো চেনার সেফ লাইটে পৌনি চেনার গ্যালারি দিয়েও যাও তো আইব না ওকে তাহলে ইউটিউব তেমনি পৌ লো নিলিবে ফেপারে ইউটিউব তেমনি পৌ বলো লো মিলে সরালি না পাতা পিছ চেনার পর পেয়া পি দ্বারা বে ফেপারে ইউটিউব তেমনি ও চেনার পেয়াও নিরে ওলে চেনা হতে নিয়ে আপনি জুলি রে মা চেনার তো পেয়া ধারে চেনো এই চ্যানেলের মা টেনার নিশি রে আর ইমা পুই মিলে চিনাই নে
ကဲဒီမှာအဆင်ပြေမှုများရှိခဲ့လို့ရှိရင်ကျွန်တော်အောက်မှာ Facebook page link လေးချထားပေးမယ်။အဲဒီ Facebook page ကနေပြီးတော့ကျွန်တော်လာပြီးတော့မေးမြန်းနိုင်ပါတယ်နော်။ Okay ကျွန်တော်ဒီမှာ thumbnail ပြောင်းတာလေးကိုကျွန်တော်တက်လက်စားတယ်။တစ်ခါလေးပြပေးလိုက်မယ်နော်။ကျွန်တော်တို့ကဟိုတနေ့ကဗီဒီယိုထဲမှာကျွန်တော်ပြပြထားတဲ့ YouTube video တွေတင်ပြီးသွားရင်ကျွန်တော်တို့ DYD Studio ဆိုတဲ့ software လေးနဲ့ကျွန်တော်တို့ပြောင်းတယ်နော်။အဲ့ဒီမှာလိုအပ်တာတွေပြင်ဆင်နေဆိုတော့ကျွန်တော်တို့ Windows Studio ဆိုတဲ့ software လေးဝင်ကြည့်လိုက်ဝင်ကြည့်ပြီးတော့ဒါကျွန်တော်တင်ထားတယ်ဒီဘက်အဆက်လေး30ချက်နေပြီးတော့ကျွန်တော်တင်ထားတဲ့ video ဆိုတဲ့နေရာကိုပြောင်းပြီးသွားပြီဆိုလို့ရှိရင်တော့ကျွန်တော်တို့ဘယ် video ကို thumbnail ပြောင်းနေတာလဲပြောင်းနေတဲ့ video ကိုတစ်ချက်နေပြီးတော့ဒီဘက်ခဲရန်လေးရှိမယ်ခဲရန်လေးနေရာလေးကိုတစ်ချက်နေပြီးသွားပြီဆိုလို့ရှိရင်ကျွန်တော်တို့ဒီမှာအောက်မှာစာရပါရတော့ပြောင်းလိုက်ရတယ်နော်ဒါတော့ကျွန်တော်ပြောပြပြီးသားပေါ့ Okay ဒီခဲရန်လေးနေရာမှာတစ်ချက်နေပြီးသွားပြီဆိုလို့ရှင်တော့ကျွန်တော်တို့ဒါကပထမ original မူလေးမူရင်ပါထားပြီးသားပုံလေးပေါ့နော်အဲ့တော့မကြိုက်ဘူးကိုကပြောင်းထားတယ် YouTube thumbnail လောက်ထားတဲ့ photo လေးထည့်ခြင်းနဲ့ဆိုလို့ရှင်တော့ဒီအပေါင်းလက္ခဏာလေးပေါ့နေပြီးတော့ကျွန်တော်တို့ကလောက်ထားတဲ့ပုံလေးကိုတစ်ချက်ယူလိုက်ပေါ့နော်မပြောင်းဘူးဆိုလို့ရှင်တော့ပါနေပဲပြန်ထွက်လိုက်ကျွန်တော်တော့ဘာမှမပြောင်းတော့ဘူးเนาะဒါကတော့ thumbnail ပြောင်းနေပဲဖြစ်ပါတယ် Okay အားလုံးပဲအဆင်ပြေကြားလိမ့်မယ်လို့ကျွန်တော်ထင်ပါတယ်အဆင်မပြေမှုများရှင်းလဲ Facebook page ကနေဆက်သွယ်ပြီးတော့မြင်မြင်နိုင်ပါတယ်เนาะနောက်ထပ် video တွေလည်းတင်မှုရှိပါတယ်အဲ့တော့ကျွန်တော်ရဲ့ channel လေးကို subscribe လုပ်ထားဖို့ notification ယူထားဖို့ပြောကြရင်လည်းကျွန်တော်ရဲ့ video လေးကိုနှီးကုန်ချုပ်လိုက်ပါတယ် Bye bye နောက်ထပ် video တွေမှာပြန်တွေ့ကြတော့ပါ